ମୋର୍ କବିତାର ବୋଲ୍ ହଉଛେ ବୋଝ। ଇ ସମାଜ ବଲସି ଟୁକେଲ୍ ଜନମ୍ ଆଏ ଗୁଟେ ବଡ଼ ବୁଝା, ଇ ସମାଜ ବଲସି ଟୁକେଲ୍ ଜନମ୍ ଆଏ ଗୁଟେ ବଡ଼ ବୁଝା, ତାହେଲେ ନବରାତ୍ରି ଥି ଦୁର୍ଗା ମା କେ କାହେଁ ଯେ କରୁଛେ ପୂଜା? କାଏଁ ଯେ ପୂଜୁଛେ ମନ୍ଦିର ଭିତରେ? 9 ଦିନ 9 ରାଏତ୍? କାଏଁ ଯେ ପୂଜୁଛେ ମନ୍ଦିର ଭିତରେ 9 ଦିନ 9 ରାଏତ୍? ସେ ବି ତ ଆଏ ଟୁକେଲ୍ ଜନମ୍, ଛାଡ଼ ହିନତର ଜାତ୍। ଟୁକେଲ୍ କେ ବୋଲୁଛେ ପୁସି ନାଇଁ ପାରେ, ମୋର୍ ଘରେ ନାଇଁ ଅଢ଼ିଆ। ଟୁକେଲ୍ କେ ବୋଲୁଛେ ପୁସି ନାଇଁ ପାରେ, ମୋର୍ ଘରେ ନାଇଁ ଅଢ଼ିଆ। ଦେବୀ ପୂଜବାର ତାର୍ ହକ୍ ନାଇଁ ନ, କାଏଁ ଯେ ମାରୁଛେ ମୁଡ଼ିଆ? କାଏଁ ଯେ ଚଢ଼ଉଛେ ଫୁଲ୍ ଧୂପ୍ ଦେବୀ ଦୁଇ ପାଦ୍ ତଲେ? କାଏଁ ଯେ ଚଢ଼ଉଛେ ଫୁଲ୍ ଧୂପ୍ ଦେବୀ ଦୁଇ ପାଦ୍ ତଲେ? ଜନମ୍ ନାଇଁ ହେବାର ଆଗଥୁ ଝିକେ ମାରୁଛେ କଲେ କଲେ, ହୋ ମାରୁଛେ କଲେ କଲେ। କାଏଁ ଯେ ଦେବୀ କେ ଥାପନା କରୁଛେ ଶୁଦ୍ଧ ଗଙ୍ଗା ଜଲ୍ ଦେଇ? କାଏଁ ଯେ ଦେବୀ କେ ଥାପନା କରୁଛେ ଶୁଦ୍ଧ ଗଙ୍ଗା ଜଲ୍ ଦେଇ? ଯଦି ଝିକେ ଶୁଏଇ ପାରୁଛେ ଖତ୍ ଗଦାନି କେ ନେଇ ହୋ, ଖତ୍ ଗଦାନି କେ ନେଇ। କାଏଁ ଯେ ଡାକୁଛେ ଦେବୀର ପାଦ୍ ତଲେ ମା ଗୋ, ମା ଗୋ ବୋଲି? ହୋ, କାଏଁ ଯେ ଡାକୁଛେ ଦେବୀର ପାଦ୍ ତଲେ ମା ଗୋ, ମା ଗୋ ବୋଲି? ଯଦି ସେ ମା କେ ମାର୍ ପେଟୁ ଏକା ଦେଇ ଦଉଛେ ବଲି, ଦେଇ ଦଉଛେ ବଲି, ହୋ ଦେଇ ଦଉଛେ ବଲି।